ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର ଦୟାରୁ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ। ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ଇହାଦେ ଇଟା ସକାଲୁ ସକାଲୁ ଆମର୍ ଚାହା ପାଏନ୍ ସବୁ ରେଡ଼ି ହେଇଗଲାନ। ଚାହା, ପରଟା ଆଉ ଝୁନଗାର ତରକାରୀ ବନା ହେଇଛେ। ଆଉ ଇଟା ସକାଲୁ ସକାଲୁ ଆମେ ଶାଗ୍ ଘିନିଛୁଁ, କର୍ଲା ଶାଗ୍ ଆଉ ଇଟା ମୂଲା ଶାଗ୍। ଆଉ ଶାଗ୍ ତ ଇହାଦେ ମିଲବାର୍ ନାଇଁ ବୋଲିକିରି ହେଥିର୍ଲାଗି ଏକା ସାଙ୍ଗେ ଦୁହି ଶାଗ୍କେ ଘିନି ପକେଇଛୁଁ। ଆଉ ଇହାଦେ ଇଟା ମୁଇଁ କଟା ବଛା ଷ୍ଟାର୍ଟ କରିଦେଲିନ। ଆଉ ଇଟା ସେ କାକେର୍ ମାନେ ଖରାପ୍ ହେଇଯାଉଥିଲା, ହେଥିର୍ଲାଗି ବୋଲିକିରି ଆଜିକା କାକେର୍ର ଆମିଲ୍ ବନାମୁ ବୋଲିକିରି ଭାବିଛୁଁ। ଆଉ ଇଟା କଙ୍କଡ଼ୋ ଭଜା ଆଉ ଆମିଲ୍ ସାଙ୍ଗେ ତ ଭଜା ହିଁ ଭଲ୍ ଲାଗ୍ସି। ଆଉ ଶାଗ୍, କର୍ଲା ଶାଗ୍କେ ଇହାଦେ ରାନ୍ଧମୁ, ରାତିରେ ମୂଲା ଶାଗ୍ ରାନ୍ଧମୁ। କାକେର୍ ଆମିଲ୍ ବହୁତ ହି ଭଲ୍ ଲାଗ୍ସି। ଆଉ ଇଟା ଏକା ସାଙ୍ଗେ ବହୁତ ସାରା କାକେର୍ ଆନି ହେଇଥିଲେ ବେଲେ, ହେତେଟେ କାକେର୍ ତ ଖାଇ ନାଇଁ ହୁଏ। ତ ଯେତେ ହେଲା ହେଲା, ବାକି ଟିକେ ପାଚଲା ଲେଖେନ୍ ହେଇଗଲା ବେଲେ ଭାବଲୁଁ ଏଟାକେ ଆମିଲ୍ ବନେଇଦେମୁ ବୋଲିକିରି। ଆଉ କାକେର୍ ପାଚି ଗଲେ ବି କେତେ ଲୋକ୍ ଫିକି ଦେସନ୍, ବାକି ସେଟାକେ ନାଇଁ ଫିକି କରି ତାର୍ ଆମିଲ୍ ବନାଲେ ବହୁତ ହି ଟେଷ୍ଟି ଲାଗ୍ସି। ଆଉ ବହୁତ ଭଲ୍ ଲାଗ୍ସି, ମାନେ ଟିକେ ଖଟା ମିଠା ଗୁଡ଼୍ ଗୁଡ଼ାଡ଼ି ପକେଇକରି ବନାଲେ। ତ ଥରେ ଟ୍ରାଏ କରୁନ୍, ମୁଇଁ ତ ଫୁଲ୍ ରେସିପି ଦେଇ ଦେଇଛେଁ। ଆଉ କାକେର୍ ଆମିଲ୍ ବନଉନ୍, ଥରେ ଟ୍ରାଏ କରୁନ୍, କେନ୍ତା ଲାଗଲା ମତେ ବତାବେ। ଇହାଦେ ବାଜିଗଲାନ ସନ୍ଧ୍ୟାର 5। ଆଜି ଯିମା ଟିକେ ଟିଉସନ୍ ଛୁଆମାନଙ୍କର୍ ନିକେ। ମତେ ଜଣେ କହିଥିଲେ ଟିଉସନ୍ ଛୁଆମାନଙ୍କୁ ଦେଖାବାର୍ ଲାଗି, ତାକର୍ ରିକ୍ୱେଷ୍ଟରେ ମୁଇଁ ଆଜି ଟିଉସନ୍ ଛୁଆମାନଙ୍କୁ ଦେଖଉଛେଁ। ମା ଦୁବ୍ ଦୁବା କେନ୍ତା ପକେଇଛନ୍। ହଁ, ଚଲବା। ଡଗ୍ ଆଉ ଏଗ୍। DOG, dog. ଏଟା 12 ହୋଇଛେ। 12 ଆଉ 0 0। ବିଟୁ ଷ୍ଟାଇଲ୍ ଥି ଅଛେ କାଏଁ ରେ? କିଏ? ବିଟୁ। ଇସୁ, ଆଜି କାଁ ପଢୁଛୁ? କାଁ ପଢୁଛୁ ଆଜି? ଜୋର ସେ କହ। ABCD ପଢୁଛୁ। ଆଉ ସେଦିନ କାଁ କରୁଥିଲା କିରେ? ପ୍ଲସ୍। ପ୍ଲସ୍ ଜାନଲୁ? ଯୋଗ ଜାନଲୁ? ପ୍ରାପ୍ତି କାହିଁ ଗଲା? ଆଜ୍ ପ୍ରାପ୍ତି କାଁ ପଢୁଛେ? କହିଦେ, କାଣା ପଢୁଛୁ କହିଦେ, କହିଦେ। କହିଦେ, ମା କହିଦେ। ଜୋର ସେ କହ। ସବୁ କହିଦେବୁ କେଁ? ରିତିକ, କାଁ ପଢୁଛୁ? ଇଆଡ଼େ ଟିକେ ମୁହଁଟା ଟିକେ ଦେଖା। ଦେଖେଇ ଦେ ତୋର ମୁହଁ ଟିକେ। ତୋର ମୁହଁ ଟିକେ ଦେଖୁଁ, କାଁ ପଢୁଛୁ? ଅନୁସ୍ୱାର। ଅନୁସ୍ୱାର ବୋଲୁଛି। ଓହୋ। ଆ ଦେଖ ତ। ଇଆଡ଼େ ଦେଖି ଦେ। ଏ ରିତିକ, ଆଜ୍ କାଁ ଖାଏଲୁ? ଭାବୁଛୁ? ଇଆଡ଼େ ଦେଖିକିରି କହ। ଇଆଡ଼େ ଟିକେ ମୁହଁଟା କର। କାଁ ବୋଲଛୁ? ସୁର୍ ନାଇଁ ପଡ଼ବା। ଇଆଡ଼େ ଦେଖ, ଇଆଡ଼େ। କାଁ ଖାଇଲୁ ଆଜି? ସୋର୍ କର। ହେଁ? ନାଇଁ ସୋର୍ କଲୁ? ଅଣ୍ଡା ଖାଇଲୁ କେଁ? ହେଁ? ଓ, ମ୍ୟାଗି ଖାଇଲୁ? ଓହୋ। ତପସ୍ୟା। ଆଉ ତପସ୍ୟା, କାଁ ପଢୁଛୁ? କାଁ ପଢୁଛୁ? କାଣା ପଢୁଛୁ ଲୋ? ଏଟା କାଣା ଲେଖୁଛୁ? କହ, M for monkey କହ। କାଣା ପଢୁଛୁ? ବା, ତୁଇ ଆଜି କାଁ ଖାଇଲୁ? ଜୋର ସେ କହ, ଏକା ଶୁଭେ ନା। ଜୋର ସେ। ତୋର ଆବାଜ ତ ବହୁତ ବଡ଼ ଅଛେ। ଆଉ ଜୋର ସେ କହ। ଗୁପଚୁପ ଖାଇଛୁ ତ? ଆଉ ଭାତେ କାଁ ଖାଇଲୁ ସେ? ହେଁ? ଭାତେ କାଁ ତୁନ୍ ଖାଇଲ କହିଦିଅ। ପାସରି ଦେଲୁ କେ? ଭାତ ନାଇଁ ଖାଇ। ଭାତ ନାଇଁ ଖାଇ? ନାଇଁ। ଆଁ? ତୋର ମା ଆଜି ଭାତ ନାଇଁ ଦେଲେ? ଏ ପ୍ରଭା। ହେଲେ ମାଷ୍ଟ୍ରେନ୍, ଛୁଆମାନେ କେନ୍ତା ଭଲ୍ ଭଲ୍ ପଢୁଛନ୍? ହେଁ? କିଏ ଜହ ଭଲ୍ ପଢୁଛେ? ପାତି। ପାତି ଜହ ଭଲ୍ ପଢୁଛେ? ହଁ। ଚିକେନ୍ କାଣା କର୍ମା ଯେ? ତୋର ବାଡ଼ି ଟିକେ ଦେଖେଇ ଦେ। ଦେଖୁଛୁ କି ଏଇଟା? ପଢ଼ା ହେଲା କାଣା ଖାଇଛୁ? ପଢ଼, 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 ପଢ଼। ମୋମୋସ୍। ପଢ଼, ପଢ଼।